ཡ་ཇུ་ལེ། ནང་པའི་ཆོས་སྐུལ་ཚོགས་པའི་ནང་བཞུགས་སེ་ཡོད་པའི་རིན་པོ་ཆེ་ལྷན་རྒྱས་དང་འཕགས་པའི་དགེ་འདུན་ལྷན་རྒྱས་གཙོས་པའི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་ད་དེ་རིང་ངས་བླ་མ་རིན་པོ་ཆེ་ཕེབས་ཟ་ནས་ང་ཏང་ཕེབས་བསུ་ལ་ཞུ་ད་ནོག་པ། ད་ཕེབས་བསུ་ཞུ་ཅེས་པའི་ཀ་ནས་དེ་ནས་ང་ཏང་བསོད་ནམས་ག་ཟུག་ཞིག་བསགས་དེ་སྐོར་ལ་ཉུང་ངུ་ཅིག་ཞུ་ཡིན་བསམ། དེ་ནས་ད་རྒྱལ་བ་བྱམས་པ་མགོན་པོས་དེ་ནས་བསྟན་བཅོས་མངོན་རྟོགས་རྒྱན་ནི་ནང་ང་སངས་རྒྱས་སི་མཚན་བཟང་པོ་32དང་དཔེ་བྱད་བཟང་པོ་80གསུངས་པའི་སྐབས་ལ། ད་སངས་རྒྱས་སི་མཚན་བཟང་པོ་32སི་ནང་ནས་དེ་ནས་ད་རྩ་བ་བཅོ་ན་ཕྱག་ཞབས་འཁོར་ལོའི་མཚན་དང་རུས་པ་ཞབས་གསུངས་པ་མཛད་དེ། ད་ཕྱག་ཞབས་འཁོར་ལོའི་མཚན་དང་ཟེར་ཏེ། དེ་ནས་རྩ་བ་འདི་ཡི་འགྲེལ་པ་ཁྱེར་ཏེ་ནང་དེ་ནས་སློབ་དཔོན་སེང་གེ་བཟང་པོའི་འགྲེལ་བ་དོན་གསལ་ལི་ནང་ང་། བླ་མ་རྣམས་ལ་སྐྱེ་བ་དང་གསོ་བ་ལ་སོགས་པའི་ཕྱག་དང་ཞབས་འཁོར་ལོའི་མཚན་དང་ལྡན་པ་ཉིད་དང་གསུངས་པ་མཛད་དེ་ཡོད་ཀྱག། ད་དོན་དག་པོ་བླ་མ་རྣམས་ལ་སྐྱེ་བ་དང་གསོ་བ་ལ་སོགས་པའི་ཟེར་ན་བླ་མ་རིན་པོ་ཆེ་ཀུན་ཕེབས་ཟ་ནས་དེ་ནས་ང་ཏང་ཕེབས་བསུ་ཞུ་ཅེས་ནང་ལོགས་སེ་ཕེབས་ཟ་ནས་དེ་ནས་སྐྱ་ལ་ཁྱེར་ཅེས། དེ་བའི་ཀ་ནས་དེ་ནས་ཕྱག་དང་ཞབས་འཁོར་ལོའི་མཚན་དང་ལྡན་པ་ཉིད་དང་ཞུ་ན། ཕྱག་དང་ཞབས་པའི་མཐིལ་ལ་དེ་ནས་འཁོར་ལོའི་མཚན་དང་ལྡན་ན་ནོག་གསུངས་པ་མཛད་དེ། ད་སངས་རྒྱས་སི་ཐུགས་རྒྱུད་ལ་དེ་ནས་མཚན་བཟང་པོ་32དང་དེ་ནས་དཔེ་བྱད་བཟང་པོ་80འཁྲུངས་པ་མཛད་དེ་ཡོད་ཀྱག་པ། དེ་ནང་ནས་དེ་ནས་སངས་རྒྱས་སི་ཕྱག་དང་ཞབས་པའི་མཐིལ་ལ་འཁོར་ལོ་འཁྲུངས་ཏེ་ཡོད་ཀྱག། ད་དེ་སངས་རྒྱས་སི་དེ་ནས་ཕྱག་དང་ཞབས་པའི་མཐིལ་ལ་དེ་ནས་འཁོར་ལོ་འཁྲུངས་ཅེས་སི་རྒྱུ་བོ་ཁྱེར་ཏེ་ནང་ད་དག་ས་ང་ཏང་དག་སའི་གནས་སྐབས་དེ་ནས་ང་ཏང་བླ་མ་རིན་པོ་ཆེ་ཕེབས་ཟ་ནས་དེ་ཕེབས་བསུ་ཞུ་ཅེས་པའི་ཀ་ནས། དེ་ད་འོ་དེ་ཕེབས་བསུ་ཞུ་ཅེས་སི་དེ་བསོད་ནམས་བསགས་མཁན་པའི་འབྲས་བུ་ཁྱེར་ཏེ་ནང་དེ་ནས་ད་སངས་རྒྱས་ས་ཅིག་པོ་ནས་དེ་ནས་སངས་རྒྱས་སི་ཕྱག་དང་ཞབས་པའི་མཐིལ་ལ་ད་འཁོར་ལོ་འཁྲུངས་སེ་ཡོད་ཀྱག་གསུངས་པ་ནོག་པ། འོ་དེ་འཁོར་ལོ་འཁྲུངས་ཅེས་སི་རྒྱུ་བོ་ཁྱེར་ཏེ་ནང་དེ་ནས་ཕེབས་བསུ་ཞུ་ཅེས་པོ་ཡིན་ཀྱག། དེའང་དེ་ནས་ད་ཐེངས་མ་གཅིག་གཉིས་ཕེབས་བསུ་ཞུ་ཅེས་མན་པ་དེ་ནས་ད་དེ་ཡང་ད་གྲངས་ཀ་དེ་ཟུག་ག་ཧ་ལ་ལེ་དེ་ཐོག་དེ་ནས་གསུང་ཚུལ་མ་ནས་མང་པོ་ཞིག་ཡོད་དེ་ནོག། ད་སྤྱིར་བཏང་ནས་ད་ང་ཏང་དགེ་བའི་ལས་ཆེ་ཆུང་མང་ཉུང་ག་ཟུག་ཞིག་བཅོས་ནང་དེ་ཕན་ཡོན་པོ་དེ་ནས་ད་ཙ་པིག་ཞིག་མང་ཉུང་ཅིག་ཧ་གོ་ན། དེ་ནས་དེ་ཙོགས་སེ་དགེ་བ་བཅོ་ཅེས་ལ་ང་ཏང་མ་སྤྲོ་བ་ཡོང་ཅེས། དེ་ནས་དེ་ཙོགས་སེ་དེ་ནས་དགེ་བ་བཅོ་ཅེས་ལ་མ་ན་སྐྱིད་པོ་ཚོར་ཏེ་ཧ་ལ་ལེ་སྐྱིད་པོ་ཚོར་ཏེ། དེ་ནས་ད་དེ་ཟུག་བྱུང་ཡིན་འགྲོ་ནོག་པ། ད་སྤྱིར་བཏང་ནས་གཙོ་བོ་དེ་ནས་ང་ཏང་ད་དགེ་བའི་ལས་ཆེ་ཆུང་མང་ཉུང་ག་ཟུག་ཞིག་བཅོས་ན་ཡང་གཙོ་བོ་དེ་ནས་རང་རང་ད་ཀུན་སློང་ཡིན་ཀ་རག་ལས་ཏེ་ནོག་ཧ་ལ། ད་རང་རང་ཐུགས་བསམ་སལ་ཅེས་སི་ཀ། དེ་མ་ནས་ད་ང་ཏང་ཀུན་སློང་པོ་རྒྱལ་ལ་ཞིག་བཅོ་ཐུབ་པ་ན་དེ་ནས་བདེན་པ་རང་ཕན་ཡོན་མ་ནས་ཆེན་མོ་ཡོད་དེ་ནོག། དེ་མན་པ་དེ་ནས་རང་འདོད་ཅིག་པོ་བསམས་ཏེ་ད་བླ་མ་རིན་པོ་ཆེ་ཕེབས་ཟ་ནས་དེ་ནས་ང་ཕེབས་བསུ་ལ་ཆ་ན་དེ་ནས་ང་རང་ཨི་ཟུག་བསོད་ནམས་ཅིག་བསགས་ཅེས་རག། ང་རང་རྒྱལ་ལ་ཆ་ཅེས་རག། དེ་ནས་ང་མ་ནས་བསོད་ནམས་མང་པོ་བསགས་ཅེས་རག། སྐྱིད་པོ་ཡོང་ཅེས་རག། དེ་ཟུག་བསམ་ན་དེ་ནས་ད་ཙ་པིག་མ་འགྲིག་མཁན་ཙོགས་ཤིག་ནོག་ཧ་ལ་ལེ། ཅི་ཟེར་ན་དེ་བོ་ཡང་རང་འདོད་དེ་ག་དེ་ཟུག་ཆ་ར། དེ་བོ་མན་པ་དེ་ནས་ད་ང་ཏང་ཀུན་སློང་པོ་རྒྱལ་ལ་ཞིག་བཅོས་ཏེ་དེ་ནས་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དེ་དོན་ལ་དེ་ནས་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་དེ་ནས་ངས་ད་བླ་མ་རིན་པོ་ཆེ་ཕེབས་བསུ་ལ་ཆེ་ཡིན་བསམ་སྟེ་དེ་ནས་ཀུན་སློང་དེ་ཟུག་ཞིག་བཅོས་ཏེ་ཐུགས་བསམ་དེ་ཟུག་རིག་སལ་ཏེ་སྐྱོད་ད་ན་དེ་ནས་བདེན་པ་རང་ང་ཏང་མ་ནས་ཕན་ཐོགས་མང་པོ་ཡོད་དེ་ནོག། ད་ཡིན་ན་ཟུག་ད་འཁོར་བའི་ནང་ང་ཏང་ད་དགེ་བའི་ལས་བཅོ་ཅེས་པོ་མ་ནས་ཉུང་ངུན་ཅིག་ནང་དེ་ནས་སྡུག་བསྔལ་ཡོང་ཅེས་སི་ད་སྡུག་བསྔལ་ལས་རྒྱུ་ད་ང་ཏང་ཅི་ཤོག་མི་དགེ་བའི་ལས་བཅོ་ཅེས་སྡིག་པའི་ལས་བཅོ་ཅེས་པ་མ་ནས་མི་བཅོ་བསམ་མེད་ནང་མ་ནས་གྲངས་མེད་ཅིག་ཆ་ནོག་ཧ་ལ་ང་དེ་ཀ་ནས། དེ་ནས་ད་དགེ་བ་ཀུན་མ་ནས་ང་ཏང་ཅི་ཤོག་ད་དཀའ་ལས་བརྒྱབ་སྟེ་མིང་ནང་བཅོས་ཏེ་མ་ནས་མིང་ནང་བཅོས་ཏེ་ད་ཙ་པིག་རིང་མ་ནས་འགྲུབ་ཐུབ་པ་མ་ནོག་ཧ་ལ། དེ་ནས་ད་རྒྱལ་སྲས་ཞི་བ་ལྷས་དེ་ནས་སྤྱོད་འཇུག་གི་ནང་བདེ་བའི་རྒྱུ་ནི་རེས་འགའ་འབྱུང་། སྡུག་བསྔལ་རྒྱུ་ནི་ཤིན་ཏུ་མང་གསུངས་པ་མཛད་དེ། ད་འི་འཁོར་བའི་ནང་དེ་ནས་བདེ་བའི་རྒྱུ་བོ་ཅི་ཡིན་ཀྱག་ཟེར་ན་དགེ་བའི་ལས་བཟང་པོ་བཅོ་ཅེས། དེ་ཙོགས་སེ་དགེ་བའི་ལས་བཅོ་ཅེས་པོ་དེ་ནས་རེས་འགའ་འབྱུང་རེས་འགའ་རིག་འབྱུང་བ་ནོག་གསུངས་ཏེ། དེ་ནས་སྡུག་བསྔལ་རྒྱུ་ནི་ཤིན་ཏུ་མང་། ད་འི་འཁོར་བའི་ནང་དེ་ནས་སྡུག་བསྔལ་ཡོང་ཅེས་སི་རྒྱུ་མི་དགེ་བའི་ལས་ཡང་ན་ལས་ངན་པ་སྡིག་པའི་ལས་དེ་ཙོགས་ཤིན་ཏུ་མང་ཟེར། ད་དེ་ཙོགས་སེ་སྡུག་བསྔལ་ཡོང་ཅེས་སི་རྒྱུ་ད་ང་ཏང་མི་དགེ་བ་བཅོ་ཅེས་སྡིག་པ་བཅོ་སྡིག་པའི་ལས་བཅོ་ཅེས་པོ་མ་ནས་མང་པོ་ཞིག་ཡོང་བ་ནོག་གསུངས་པ་མཛད་དེ། དེ་སོང་པ་སང་ང་ཏང་དགེ་བའི་ལས་མ་ནས་ཉུང་ངུན་ཅིག་མ་ནས་མ་བཅོ་ན་ཡང་ཀུན་སློང་པོ་རྒྱལ་ལ་ཞིག་བཅོ་ཐུབ་ན་དེ་ཀ་ནས་ཡང་ཕན་ཐོགས་ཆེན་མོ་སྐྱོད་ཅེས་ཡིན་ནོག། དེ་ནས་མདང་དེ་རིང་དེ་ནས་ལ་དྭགས་སི་ནང་སྔོན་འགྲོ་སལ་མཁན་མ་ནས་མང་པོ་ཞིག་མཐོང་འདུག་ཧ་ལ་ལེ། ད་རང་རང་དེ་ནས་ཚོགས་བསགས་ཅེས་སྒྲིབ་པ་སྦྱང་ཅེས་སི་དེ་ནས་ཐབས་ལམ་མ་རྒྱལ་ལ་ཞིག་བཟང་པོ་ཞིག་འདུག། དེ་ནས་ད་དེ་ཙོགས་སེ་དེ་ནས་ད་བདེན་པ་རང་མ་ནས་སྔོན་འགྲོ་སལ་མཁན་མ་ནས་མང་པོ་ཞིག་མཐོང་ཅེས་འདུག་ཚོར་ཅེས་འདུག། དེ་ནས་ཚང་མ་ལ་རྗེས་སུ་ཡི་རང་ཞུ་ཅེས་ཡིན། དེ་ནས་ད་ངེད་ཅག་འོ་ནས་ད་སྔོན་འགྲོ་སལ་ཟ་ནས་དེ་ནས་ཕྱག་འབུམ་བསགས་དགོས་ཤེས་མཎྜལ་ནང་དེ་ནས་ཡིག་བརྒྱ་ནང་བཛྲ་གུ་རུ་ནང་བླ་མའི་རྣལ་འབྱོར་དེ་ཙོགས་འབུམ་འབུམ་བསགས་དགོས་ས་ནོག་ལ། དེ་ནས་དུས་ཚོད་མ་ལྡང་ང་དེ་ནས་པད་མ་ནས་དཀའ་ངལ་མང་པོ་འཕྲད་དེ་ནང་ད་རུང་དེ་ནས་མ་ནས་རང་རང་དུས་ཚོད་ཕིངས་ཏེ་དེ་ནས་སྔ་མོ་ནས་གསུམ་བཞི་ཀ་བཞེངས་ཏེ་མཚན་ལ་12་1་2་ཚུགས་པ་དེ་ནས་དེ་ཟུག་གི་བཞུགས་མཁན་མ་ནས་མང་པོ་མཐོང་རྒྱུ་འདུག། དེ་ནས་ད་རང་རང་ཡི་ ད་སྔོན་འགྲོ་སལ་ཁན་ཅིག་ཨིན་ནའང་འདྲ། ཏེ་ནེ་ནམ་རྒྱུན་ནེ་ད་ཨིན་ན་ཟོ་དགེ་བའི་ལས་ང་ཏང་ཆེ་ཆུང་མང་ཉུང་ཀ་ཟུག་ཅིག་ཅོ་ཁན་ཅིག་ཨིན་ནའང་། ཏེ་ནེ་ལྟར་གཙོ་བོ་ང་ཏང་ཀུན་སློང་པོ་རྒྱ་ཆེན་མོ་ཞིག་ཅོ་ཐུབ་ན་བདེན་པ་ང་ཏང་ད་ཕན་ཐོགས་ཆེན་མོ་ཡོད་དེ་ནོག། ད་ང་ཏང་དགེ་བའི་ལས་ཀ་ཟུག་ཞིག་ཅོ་ནའང་ཏེ་ནེ་ཚེ་ཕྱི་མ་ང་རང་མི་ལུས་ཐོབ་ཅེས་སི་ཕི་ཡ་ཏེ་ནེ་ཅོས་ཏེ་ཨིན་བསམ་སྟེ་ཀུན་སློང་པོ་ཏེ་ཟུག་ཞིག་མ་ནེ་ཅོ་མ་ཐུབ་ན་ཏེ་ཡོད་ཀ་ནེ་ཏེ་ནེ་ཚེ་ཕྱི་མ་ང་ཏང་མི་ལུས་ཤིག་ཐེངས་མ་གཅིག་ཐོབ་པ་ནང་ཏེ་དགེ་བ་པོ་ཏེ་ནེ་ཀ་ཚར་ཆ་ཀྱག་ཧ་ལ་ལེ། ཏེ་བོ་མན་པ་ཏེ་ནེ་ད་ང་འཁོར་བ་ནེ་ཐར་ཅེས་པའི་ང་རང་འཁོར་བ་ནེ་ཐར་ཅེས་པའི་ཏེ་ནེ་ངས་ཚོགས་བསགས་ཅེས་སྒྲིབ་པ་སྦྱང་ཅེས་ད་ཨི་ཟུག་དགེ་བའི་ལས་ཀུན་ཅོས་ཏེ་ཨིན་བསམ་སྟེ་ད་ཀུན་སློང་ཏེ་ཟུག་ཞིག་ཁུར་ཏེ་ཏེ་ནེ་ད་དགེ་བ་ཚོགས་བསགས་སྒྲིབ་སྦྱང་ག་ཟུག་ཞིག་ཅོ་ནའང་ཏེ་བོའི་ཀ་ནེ་ཏེ་ནེ་ད་ང་ཏང་འཁོར་བ་ནེ་ཐར་ར་ཅིག་གུ་ནེ་ཏེ་ཡང་ཏེ་ནེ་ཀ་ཏེ་དགེ་བ་བོ་ཡང་མེད་ཁན་ཆ་ཀྱག། ཏེ་བོ་མན་པ་ཏེ་ནེ་ད་ཀུན་སློང་ཚང་མའི་སང་རྒྱལ་ལ་ཙོགས་ཤིག་ཧ་ལ་ལེ། ད་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དེ་ཕི་ཡ་ཏེ་ནེ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཏེ་ནེ་ངས་ད་ཨི་ཙོགས་སི་དགེ་བ་ཅོས་ཏེ་ཨིན། ཚོགས་བསགས་སྒྲིབ་སྦྱང་ཅོས་ཏེ་ཨིན་བསམ་སྟེ་ཏེ་ཟུག་ཀུན་སློང་ཅིག་ཁུར་ཏེ་ཅོ་ན་ཏེ་ནེ་ང་ཏང་ནམ་ཚུགས་པ་ང་ཏང་སངས་རྒྱས་ས་མེད་དེ་ཏེ་ཚུགས་པ་ཏེ་ནེ་ང་ཏང་ཨི་དགེ་བ་ག་ཟུག་ཞིག་ཅོ་ནའང་ཏེ་དགེ་བ་བོ་ཚར་མ་ཚར་ར་ལུས་ས་ནོག་གསུང་བ་མཛད་དུག་པ། ཏེ་བོ་གསུངས་པ་སང་ཚང་མའི་སང་ཏེ་ནེ་ང་ཏང་ཀུན་སློང་རྒྱལ་ལ་ཞིག་ཀུན་སློང་པོ་ཏེ་ནེ་རྒྱ་ཆེན་མོ་ཅོ་ཅེས་ཧ་ལ་ལེ། ཐུགས་བསམ་པོ་རྒྱ་ཆེན་མོ་ཞིག་སལ་ཐུབ་པ་ན་ཏེ་ཀ་ནེ་ཏེ་ནེ་ཡང་ཕན་མ་ནེ་མང་པོ་ཡོད་དེ་ནོག། ཏེ་བོ་གསུངས་པ་སང་ཏེ་ནེ་ད་དག་ས་སྔོན་འགྲོ་སལ་ཁན་ཨིན་ནའང་འདྲ། ཏེ་ནེ་ད་སུ་དང་སུ་ཨིན་ནའང་དགེ་བའི་ལས་ཆེ་ཆུང་མང་ཉུང་ག་ཟུག་ཞིག་ཅོ་ནའང་ཏེ་ནེ་ཐུགས་བསམ་པོ་རྒྱ་ཆེན་མོ་སལ་དགོས་ཤེས་པོ་ཁག་ཅན་ཅིག་ཚོར་ར་རག། ཏེ་ཕི་ཡ་ཏེ་ནེ་ད་ཨི་ཀ་ནེ་ཡང་ཆད་ལྷག་ནོར་འཁྲུལ་ཏེ་ཟུག་སོང་སྟེ་ན་ཏེ་ནེ་ཚང་མ་ལ་དགོངས་པ་སལ་ཞུ་ཅེས་ཨིན། ཚང་མ་ལ་ཇུ་ལེ།